ເຈົ້າໜ້າທີ່ຕຳຫຼວດທາງຫຼວງ ສະກັດຈັບລົດກະບະຕ້ອງສົງໄສບົບໃນຖະໜົນທາງຫຼວງ ຕາກ-ສຸໂຂໄທ ຫຼັງຮັບແຈ້ງເບາະແສວ່າມີຄວາມເຄື່ອນໄຫວຂອງຂະບວນການຄ້າມະນຸດໃນພື້ນທີ່ ສາມາດຄວບຄຸມຕົວ ນາຍ ທີລະພົງ ອາຍຸ 28 ປີ ສັນຊາດໄທ ຊຶ່ງເປັນຜູ້ຂັບຂີ່ລົດຍົນກະບະຍີ່ຫໍ້ ອີຊູຊູ ສີບຣອນ ທີ່ບັນທຸກແຮງງານຕ່າງດ້າວຊາວມຽນມາ ຈຳນວນມາກເຖິງ 10 ຄົນ. ຈາກການຕວດສອບພົບວ່າ ແຮງງານທັງໝົດໄມ່ມີເອກະສານການເດີນທາງ ຫຼື ອະນຸຍາດໃຫ້ຢູ່ໃນລາຊະອານາຈັກໄທຢ່າງຖືກຕ້ອງ. ເຈົ້າໜ້າທີ່ຈຶ່ງແຈ້ງຂໍ້ຫາ ເປັນບຸກຄົນຕ່າງດ້າວເຂົ້າມາຢູ່ໃນລາຊະອານາຈັກໂດຍໄມ່ໄດ້ຮັບອະນຸຍາດ ກັບແຮງງານທັງໝົດ. ຂະນະທີ່ນາຍ ທີລະພົງ ຖືກແຈ້ງຂໍ້ຫາ ຮູ້ວ່າຄົນຕ່າງດ້າວເຂົ້າມາໃນລາຊະອານາຈັກໂດຍຜິດກົດໝາຍ ແລ້ວຊ່ອນເຮ້ນ ຫຼື ຊ່ວຍເຫຼືອເພື່ອຫຼີກລ່ຽງການຈັບກຸມ. ຊຶ່ງຈາກການສອບສວນເບື້ອງຕົ້ນ ຜູ້ຕ້ອງຫາໃຫ້ການຮັບສາລະພາບວ່າ ໄດ້ຮັບການວ່າຈ້າງຈາກຊາຍຄົນໜຶ່ງຊື່ ເມເອ ຊຶ່ງເປັນລຸ້ນພີ່ໃນໝູ່ບ້ານດຽວກັນ ໃຫ້ຂົນແຮງງານຈາກໄຮ່ເຂົ້າໂພດທ້າຍໝູ່ບ້ານຜາຜຶ້ງ ໄປສົ່ງຍັງເຂດຕິດຕໍ່ອຳເພີບ້ານດ່ານລານຫອຍ ຈັງຫວັດສຸໂຂໄທ ໂດຍຈະໄດ້ຄ່າຈ້າງ 18,000 ບາດ ແລະ ອ້າງວ່າເປັນຄັ້ງແລກທີ່ທຳ.